ܫܡܝ ܝܠܗ ܥܕܕ، ܒܬ ܡܩܪܪܢ ܠܘܟܘܢ ܦܝܙܝܐ ܕܣܕܪܐ ܕ11. ܐܕܝܘܡ ܐܝܬܢ ܕܪܫܐ ܕ14. ܐܝܬܠܢ ܣܗܡܐ ܕ3 ܡܢ ܦܣܘܩܐ ܕ7، ܗܘ ܕܝܠܗ ܫܡܐ ܕܝܗ ܠܐ ܒܩܪܐ ܒܥܝܐ ܥܘܙܝܐ. ܗܠܒܬ ܓܘ ܕܪܫܐ ܕܙܝܠ ܗܘܐ ܠܗ، ܕܪܫܐ ܕ13، ܡܘܩܪܐ ܗܘܐ، ܡܨܘܬ ܗܘܐ ܠܝ ܚܕܟܡܐ ܒܘܬ ܠܐ ܒܩܪܐ ܒܥܝܐ ܥܘܙܝܐ. ܗܕܝܐ ܕܐܬܝܢ ܬܢܝܢ ܠܗ ܩܕ ܐܙܠܚ ܫܪܚ ܚܕܟܡܐ ܫܘܐܠ̈ܐ ܒܘܬ ܠܐ ܒܩܪܐ ܒܥܝܐ. ܠܐ ܒܩܪܐ ܒܥܝܐ، ܡܘܕܝ ܝܠܗ ܠܐ ܒܩܪܐ ܒܥܝܐ؟ ܗܠܒܬ ܠܐ ܒܩܪܐ ܒܥܝܐ ܪܒܐ ܐܢܢܩܝܐ ܝܠܗ ܓܘ ܟܗܪܒܐ، ܝܥܢܝ ܓܘ ܒܪܩܐ. ܪܒܐ ܓܗ̈ܐ ܫܡܥܚ ܠܐ ܒܩܪܐ ܒܥܝܐ ܐܘ ܐܡܪܝ ܠܗ ܐܡܦܝܪܝܐ. ܕܐܡܪܚ ܗܘܐ ܩܐ ܛܘܦܣܐ ܐܘܐ ܬܘܩܢܐ ܗܕܟܐ ܐܡܦܝܪ ܝܠܗ، ܐܘܐ مولد ܗܕܟܐ ܐܡܦܝܪ ܝܠܗ، ܐܘܐ ܡܢܕܝ ܗܕܟܐ ܐܡܦܝܪ ܝܠܗ، ܐܘܐ ܝܠܗ ܠܐ ܒܩܪܐ ܒܥܝܐ. ܠܐ ܒܩܪܐ ܒܥܝܐ ܡܘܕܝ ܝܠܗ؟ ܠܐ ܒܩܪܐ ܒܥܝܐ ܝܠܗ ܡܨܥܐ ܙܒܢܢܝܐ ܥܒܪܬܐ ܕܫܚܘܢܝܬܐ ܒܐܘܪܚܐ ܕܡܩܛܥ ܦܬܘܝܐ ܕܬܝܠܐ. ܐܢ ܗܘܐ ܠܢ ܚܕ ܬܝܠܐ، ܗܠܒܬ ܬܝܠܐ ܦܐܫ ܪܫܝܡܐ ܐܝܟ ܐܣܛܘܢܐ، ܬܝܠܐ، ܐܘܐ ܚܘܕܪܐ، ܐܘܐ ܬܝܠܐ ܝܠܗ، ܐܝܟ ܐܣܛܘܢܐ ܝܠܗ. ܓܘ ܕܐܘܐ ܬܝܠܐ ܐܘ ܡܡܛܝܢܐ ܐܝܬܢ ܫܚܘܢܝܬܐ. ܐܝܬܢ ܫܚܘܢܝܬܐ، ܚܫܒ ܫܚܘܢܝܬܐ ܓܠܘܙܐ، ܐܠܟܬܪܘܢܐ. ܐܢܐ ܫܚܘܢܝܬܐ ܙܝܥܝ. ܐܝܡܢ ܙܝܥܝ ܓܘ ܕܐܘܐ ܡܩܛܥ ܦܬܘܝܐ ܬܝܠܐ ܐܢܐ ܫܚܘܢܝܬܐ ܚܐܪ̈ܐ، ܐܝܟ ܐܠܟܬܪܘܢܐ. ܐܢܐ ܫܚܘܢܝܬܐ ܡܘܠܕܝ ܠܢ ܚܕ ܬܘܩܦܐ ܟܗܪܒܝܐ. ܡܘܠܕܝ ܠܢ ܚܕ ܬܘܩܦܐ ܟܗܪܒܝܐ. ܘܡܢ ܕܝܗ ܛܪܨܢܝ ܠܦܐ ܟܗܪܒܝܐ. ܗܘ ܕܝܠܗ ܐܝܟ ܬܘܩܦܐ ܟܗܪܒܝܐ. ܐܘ ܫܚܘܢܝܬܐ ܕܝܠܗ ܒܙܝܥܐ، ܐܘ ܥܒܪܬܐ ܕܫܚܘܢܝܬܐ ܓܘ ܕܐܘܐ ܬܝܠܐ، ܓܘ ܚܕ ܡܬܚܐ ܙܒܢܢܝܐ، ܬܚܡܐ ܦܝܫ ܩܪܝܐ ܠܦܐ ܟܗܪܒܝܐ. ܐܘ، ܐܢ ܐܬܚ ܩܢܘܢܐ ܕܠܦܐ ܟܗܪܒܝܐ I، ܗܘ ܕܝܠܗ ܪܡܙܐ ܕܠܦܐ ܟܗܪܒܝܐ، ܫܘܐ delta Q، ܗܘ ܕܝܠܗ ܟܘܝܠܐ ܕܫܚܘܢܬܐ، ܕܥܒܪܢܬܐ، ܝܥܢܝ ܫܚܘܢܝܬܐ ܥܒܪܢܐ ܓܘ ܕܡܡܛܝܢܐ ܐܘ ܬܝܠܐ، ܥܠ ܡܬܚܐ ܙܒܢܢܝܐ. ܚܕܝܘܬܐ ܕܝܗ، ܚܕܝܘܬܐ ܝܠܗ، ܕܐܟܝ ܐܡܝܪܢ، ܝܠܗ ܐܡܦܝܪ. ܐܡܦܝܪ، ܝܥܢܝ ܕܐܡܪܚ ܐܡܦܝܪ، ܐܝ ܕܝܠܗ ܪܡܙܐ ܕܝܗ ܝܠܗ A، ܝܠܗ ܐܬܝܬܐ ܡܢ coulomb ܥܠ second. ܐܝ ܝܠܗ ܚܕܝܘܬܐ ܕܠܦܐ ܟܗܪܒܝܐ. ܕܐܬܚ ܫܪܚ ܚܕܟܡܐ ܫܘܐܠ̈ܐ ܐܠ ܠܦܐ ܟܗܪܒܝܐ، ܕܐܟܝ ܡܨܚ ܦܠܛܚ ܠܦܐ ܟܗܪܒܝܐ. ܕܐܬܚ ܬܢܝ ܚܕܟܡܐ ܫܘܐܠ̈ܐ ܛܘܦܣܐ، ܚܕܟܡܐ ܫܘܐܠ̈ܐ ܐܠ ܠܦܐ ܟܗܪܒܝܐ. ܫܪܚ ܛܘܦܣܐ 7ܓ. ܛܘܦܣܐ 7ܓ. ܛܘܦܣܐ 7ܓ ܒܐܡܪܐ ܝܠܗ، ܐܢ ܗܘܐ ܠܢ ܚܕ ܕܠܩܐ ܟܗܪܒܝܐ، ܝܥܢܝ ܚܕ ܒܪܩܐ، ܚܕ globe، ܠܦܐ ܟܗܪܒܝܐ ܕܐܘܐ ܕܠܩܐ ܫܘܐ 0.835 ܐܡܦܝܪ. ܝܥܢܝ I ܝܠܗ 0.835 ܐܡܦܝܪ. ܐܝ ܝܠܗ ܚܕܝܘܬܐ ܕܠܦܐ ܟܗܪܒܝܐ، ܐܝ ܕܐܡܪܚ ܐܡܦܝܪ. ܗܠܒܬ ܦܐܬܐ 221 ܝܠܗ ܐܝܐ، ܐܘ ܫܘܐܠܐ ܦܐܬܐ 221. ܒܐܡܪܐ ܝܠܗ ܟܡܐ ܝܠܗ ܙܒܢܐ ܡܓܪܫܐ ܥܒܪܬܐ ܕܫܚܘܢܬܐ ܟܘܝܠܐ ܕܝܗ 1.67 coulomb ܒܐܘܪܚܐ ܕܦܬܠܬܐ ܕܕܠܩܐ. ܦܬܝܠܬܐ ܕܕܠܩܐ. ܐܢ ܗܘܐ ܠܢ ܫܚܘܢܬܐ ܟܘܝܠܐ ܕܝܗ 1.67 coulomb، ܟܡܐ ܝܠܗ، ܟܡܐ ܙܒܢܐ ܡܓܪܫܐ ܐܝܐ ܫܚܘܢܬܐ ܩܕ ܥܒܪܐ ܓܘ ܕܐܘܐ ܕܠܩܐ، ܒܐܘܪܚܐ ܕܦܬܝܠܬܐ ܕܐܘܐ ܕܠܩܐ ܟܗܪܒܝܐ. ܗܠܒܬ ܒܦܫܝܛܘܬܐ ܡܨܚ ܫܪܚ ܐܘܐ ܫܘܐܠܐ، ܕܐܡܪܚ I ܫܘܐ delta Q ܥܠ delta t، ܡܦܠܚ ܐܘܐ ܩܢܘܢܐ، I ܟܐ ܫܘܐ delta Q ܥܠ delta t. ܠܦܐ ܟܗܪܒܝܐ ܫܘܐ ܟܘܝܠܐ ܕܫܚܘܢܬܐ، ܡܨܚ ܕܐܡܪܚ delta Q ܐܘ ܕܐܡܪܚ Q ܕܪܣܬ ܝܠܗ، ܥܠ ܙܒܢܐ. ܡܢ ܕܝܗ ܙܒܢܐ ܫܘܐ، ܙܒܢܐ ܫܘܐ ܟܐ ܐܬܝܢ ܐܟܐ. ܕܐܟܝ ܡܨܝܢ ܦܠܛܝܢ ܙܒܢܐ ܐܘܪܚܐ، ܕܐܟܝ ܡܨܝܢ ܡܫܢܝܢ ܙܒܢܐ ܐܟܐ. ܡܐ ܡܨܢ ܕܐܡܪܢ ܬܪܘܬܐ ܕܓܒܢ̈ܐ ܕܥܒܕܝܢܐ ܥܘܦܦܐ ܕܙܒܢܐ ܘܡܦܠܓܝܢܐ ܠܠܦܐ ܟܗܪܒܝܐ. ܐܦ ܗܘ ܓܒܐ ܕܥܒܕܢܐ ܥܘܦܦܐ ܕܙܒܢܐ ܘܕܥܒܕܢܐ ܦܠܚ ܠܦܐ ܟܗܪܒܝܐ. ܐܝܡܢ ܕܥܒܕܢܐ ܥܘܦܦܐ ܕܙܒܢܐ، ܐܘܐ ܓܒܐ ܙܒܢܐ ܕܐܙܠ، ܠܦܐ ܟܗܪܒܝܐ ܦܝܫܐ ܦܘܠܓܐ، ܦܝܫܐ Q ܥܠ I. ܐܘܐ ܓܒܐ ܠܦܐ ܟܗܪܒܝܐ ܦܝܫܐ ܓܕܝܡܐ، ܦܝܫܐ ܠܝ delta T. ܩܢܘܢ ܦܝܫ ܡܘܕܝ؟ Delta T ܫܘܐ delta Q ܥܠ I. Delta Q ܝܠܗ 1.67، ܝܥܢܝ ܝܠܗ ܟܘܝܐ ܠܫܚܘܢܬܐ، ܥܠ ܠܦܐ ܟܗܪܒܝܐ ܝܠܗ 835. ܡܢ ܐܕܝܐ ܙܒܢܐ ܡܓܫܐ ܠܗ ܐܝ ܫܚܘܢܬܐ ܩܕ ܙܝܥܐ ܓܘ ܕܦܬܠܬܐ، ܝܥܢܝ ܦܬܠܬܐ ܕܐܘܐ ܕܠܩܐ ܟܗܪܒܝܐ ܝܢ ܐܘܐ globe ܝܠܗ ܩܘܪܒܐ ܕ2 second. ܝܥܢܝ ܓܘ ܡܬܚܐ ܕܬܪܝ ܪ̈ܦܦܐ، 2 ثواني، ܐܝܐ ܫܚܘܢܬܐ ܦܬܠܐ ܓܘ ܕܐܘܐ ܕܠܩܐ ܟܗܪܒܝܐ، ܓܘ ܕܦܬܠܬܐ ܕܐܘܐ ܕܠܩܐ ܟܗܪܒܝܐ. ܐܘܐ ܝܠܗ ܚܕ ܫܘܐܠܐ ܝܠܗ ܕܐܟܝ ܡܨܚ ܫܪܚ ܩܢܘܢ ܕܠܦܐ ܟܗܪܒܝܐ. ܒܘܬ ܠܦܐ ܟܗܪܒܝܐ ܐܚܢܢ ܦܘܠܛ ܠܢ ܙܒܢܐ. ܐܚܢܢ ܦܘܠܛ ܠܢ ܙܒܢܐ. ܐܝܬܠܢ ܫܘܐܠܐ ܥܡܨܬܐ 7 ܓܡܠ. ܫܘܐܠܐ، ܚܕ ܫܘܐܠܐ ܐܚܪܢܐ ܕܐܟܝ ܡܨܚ ܦܠܛܚ ܩܐ ܛܘܦܣܐ ܫܚܘܢܬܐ ܟܗܪܒܝܬܐ. ܩܐ ܛܘܦܣܐ ܫܘܐܠܐ ܕܐܪܒܥܐ، ܫܘܐܠܐ ܕܐܪܒܥܐ ܕܐܟܝ ܡܨܚ ܦܠܛܚ ܫܚܘܢܬܐ ܟܗܪܒܝܬܐ. ܫܘܐܠܐ ܕܐܪܒܥܐ، ܚܕܐ ܓܗܐ ܐܚܪܬܐ، ܥܡܨܬܐ 7 ܓܡܠ. ܐܝܬܠܝ ܫܘܐܠܐ ܕܐܪܒܥܐ. ܐܦ ܗܘ ܚܕ ܫܘܐܠܐ ܦܫܝܛܐ ܝܠܗ، ܒܣ ܚܕ ܐܡܪܢ ܐܚܘܢ ܕܐܟܝ ܡܨܚ ܦܠܛܚ ܫܚܘܢܬܐ ܟܗܪܒܝܬܐ. ܫܘܐܠܐ ܕܐܪܒܥܐ، ܒܐܡܪܐ ܝܠܗ ܚܕ ܡܚܠܨܢܐ ܕܗܘܐ، ܐܝܬ ܓܘܗ ܕܝܗ ܠܦܐ ܥܘܫܢܐ ܕܝܗ 40 أمبير، ܐܝܡܢ ܦܝܫ ܡܘܦܠܚܐ، ܙܒܢܐ ܕܡܫܪܝܬܐ ܕܡܦܠܚܬܐ ܕܝܗ ܝܠܗ ܦܠܓܐ ܕsecond، ܝܥܢܝ ܦܠܓܐ ܕܪܦܦܐ. ܒܐܡܪܐ ܝܠܗ ܟܡܐ ܡܛܝ ܟܘܝܐ ܠܗ ܕܫܚܘܢܬܐ ܕܥܒܪܐ ܓܘ ܕܐܝܐ ܫܛܝܚܘܬܐ ܕܡܩܛܥ ܦܬܘܝܐ ܕܓܘ ܚܘܕܪܐ ܟܗܪܒܝܐ ܒܡܬܚܐ ܕܐܗܐ ܙܒܢܐ. ܐܟܐ ܗܠܒܬ ܡܚܠܨܢܐ ܕܗܘܐ، ܗܠܒܬ ܐܝܬ ܓܘܗ ܕܝܗ ܚܘܕܪܐ ܟܗܪܒܝܐ. ܐܝ ܕܡܚ ܛܘܦܣܐ ܐܝܬ ܓܘܗ ܕܝܗ ܬܝܠܐ، ܐܢܝ ܬܝܠܐ ܐܣܝܪܐ ܝܠܗ ܒܚܕܕܐ، ܒܓܘ ܡܢܕܝܢ̈ܐ ܐܚܪ̈ܢܐ ܟܗܪܒܝܐ، ܛܪܨܢܝ ܚܕ ܚܘܕܪܐ ܟܗܪܒܝܐ. ܐܝܡܢ ܕܦܝܫ ܡܘܦܠܚܐ ܐܘܐ ܬܘܩܢܐ، ܡܘܕܝ ܒܪܐ؟ ܡܫܪܝ ܫܚܘܢܝܬܐ ܓܘܗ ܕܝܗ، ܡܫܪܝ ܡܫܢܘܝܐ. ܒܐܡܪܐ ܝܠܗ ܟܡܐ ܝܠܗ ܐܢ ܫܚܘܢܝܬܐ ܕܡܫܢܝ ܓܘ ܕܐܘܐ ܬܘܩܢܐ ܓܘ ܡܬܚܐ ܕܦܠܓܐ ܕܪܦܦܐ. ܗܘܠܗ ܝܗܒܠܢܝ ܟܡܐ ܐܡܦܝܪ̈ܐ ܐܘܐ ܦܠܚ؟ 40 ܐܡܦܝܪ̈ܐ ܦܠܚ. ܕܐܬܢ ܚܕܐ ܓܗܐ ܐܚܪܬܐ، ܠܦܐ ܟܗܪܒܝܐ ܝܠܗ 40 ܐܡܦܝܪ̈ܐ intensity. ܘܙܒܢܐ ܕܦܠܚܬܐ ܕܝܗ ܝܠܗ ܦܠܓܐ ܕsecond. ܒܐܡܪܐ ܝܠܗ ܫܚܘܢܬܐ ܟܗܪܒܝܬܐ ܥܒܪܢܬܐ ܓܘ ܕܐܘܐ ܡܬܚܐ ܙܒܢܢܝܐ ܟܡܐ ܝܠܗ. ܕܐܬܢ ܩܢܘܢܐ ܗܪ ܐܘܐ ܡܦܠܚܢ، I ܫܘܐ delta Q ܥܠ delta T. ܐܢܐ ܦܠܛܢ delta Q، ܕܐܟܝ ܦܠܛܢ delta Q؟ ܕܐܡܪܢ ܚܕܐ ܓܗܐ ܐܚܪܬܐ، ܬܪܘܬ ܓܒܢ̈ܐ ܡܘܕܝ ܥܒܕܝܢ ܒܩܕ ܦܪܩܢ ܡܢ delta T؟ ܬܪܘܬ ܓܒܢ̈ܐ ܕܥܒܕܝܢ ܦܠܚ ܝܢ ܥܘܦܦܐ ܕdelta T. ܬܪܘܬ ܓܒܢ̈ܐ، ܐܘܐ ܓܒܐ ܕܥܒܕܢ ܥܘܦܦܐ ܕdelta T، ܐܦ ܗܘ ܓܒܐ ܐܚܪܢܐ ܕܥܒܕܢ ܥܘܦܦܐ ܕdelta T. ܕܐܡܪܢ ܒܝܬ delta T. ܐܝܐ ܓܕܡܐ ܦܝܫܐ ܠܝ delta Q ܐܟܐ ܫܘܐ I ܥܘܦܦܐ ܕdelta T. ܡܢ ܐܕܝܐ 40 ܥܘܦܦܐ ܕܦܠܓܐ ܕsecond ܦܝܫܐ 20 coulomb. ܝܥܢܝ ܟܘܝܐ ܠܗ ܕܫܚܘܢܬܐ ܥܒܪܢܬܐ ܓܘ ܕܐܘܐ ܬܘܩܢܐ، ܓܘ ܕܐܘܐ ܡܬܚܐ ܙܒܢܢܝܐ ܝܠܗ 20 coulomb. ܐܘܐ ܝܠܗ ܚܕ ܫܘܐܠܐ ܐܚܪܢܐ ܐܠܗ ܕܐܟܝ ܡܨܚ ܡܦܠܛܚ ܫܚܘܢܬܐ ܟܗܪܒܝܬܐ. ܐܢ ܐܬܐ ܠܢ ܫܘܐܠܐ ܓܘ ܕܝܗ ܡܕܟܘܪ ܡܢܝܢܐ ܕܐܠܟܬܪܘܢ̈ܐ. ܩܐ ܛܘܦܣܐ ܐܝܟ ܫܘܐܠܐ، ܩܐ ܛܘܦܣܐ ܐܝܟ ܫܘܐܠܐ ܬܪܝܢܐ، ܡܕܟܘܪܐ ܝܠܗ ܓܘܗ ܡܢܝܢܐ ܕܐܠܟܬܪܘܢ̈ܐ. ܩܪܝܢ ܠܗ ܒܣ ܕܐܡܪܢ ܠܘܟܘܢ ܕܐܟܝ ܝܠܗ ܐܝ ܡܢܝܢܐ ܕܐܠܟܬܪܘܢ̈ܐ، ܩܕ ܝܕܥܝܬܘܢ ܕܐܟܝ ܫܪܝܬܘܢ ܠܗ ܐܘܐ ܫܘܐܠܐ. ܫܘܐܠܐ ܬܪܝ مثلا، ܩܐ ܛܘܦܣܐ، ܒܐܡܪܐ ܝܠܗ ܥܘܫܢܐ ܕܠܦܐ ܓܘ ܐܒܘܗ ܦܪܣ ܚܙܘܐ ܡܬܚܒܐ 7 6 ܡܝܟܪܘ ܐܡܦܝܪ. ܐܘܐ I ܝܠܗ. ܟܡܐ ܡܢ ܙܒܢܐ ܡܓܪܫܐ ܡܛܝܬܐ 3.75 ܒܬ 14 ܡܢ ܐܠܟܬܪܘܢ̈ܐ ܠܦܬܐ؟ ܗܠܒܬ ܬܡܐ ܠܗ ܝܗܒܠܢ ܐܠܟܬܪܘܢ̈ܐ. ܒܣ ܩܕ ܝܕܥܝܬܘܢ، ܕܡܥܝܪܢܘܬܐ ܕܝܗܒܢ، ܒܣ ܩܕ ܝܕܥܝܬܘܢ ܕܐܟܝ ܐܢܐ ܐܠܟܬܪܘܢ̈ܐ، ܡܢ ܡܢܝܢܐ ܕܐܠܟܬܪܘܢ̈ܐ ܕܥܒܕܝܢ ܫܚܘܢܬܐ ܟܗܪܒܝܬܐ. ܩܕ ܐܝ ܫܚܘܢܬܐ ܟܗܪܒܝܬܐ ܡܬܝܢܐ ܓܘ ܩܢܘܢܐ. ܗܠܒܬ ܐܘܐ ܩܢܘܢܐ ܫܩܝܠܐ ܚܕ ܩܕܡ ܥܕܢܐ، ܐܘܐ ܩܢܘܢܐ. ܒܣ ܩܕ ܕܡܕܚܝܬܐ ܬܢܝܢܐ ܩܕ ܝܕܥܝܬܘܢ ܕܐܟܝ. ܐܝܬ ܐܢܝ ܩܢܘܢܐ ܕܫܩܝܠܐ ܓܘ ܦܣܘܩܐ ܙܝܠ ܗܘܐ ܠܗ، ܐܘ ܕܝܠܗ ܒܐܡܪܐ delta Q ܫܘܐ ܐܢ ܐܝ ܡܢܝܢܐ ܕܐܠܟܬܪܘܢ ܐܘ ܦܦܬ ܫܚܘܢܬܐ ܕܚܕ ܐܠܟܬܪܘܢ. ܫܚܘܢܬܐ ܕܚܕ ܐܠܟܬܪܘܢ. ܡܢ ܕܝܗ ܩܡ ܦܠܛܝܢ ܡܢܝܢܐ ܕܐܠܟܬܪܘܢ̈ܐ. ܩܡ ܦܠܛܝܢ ܡܢܝܢܐ ܕܐܠܟܬܪܘܢ̈ܐ. ܕܐܡܪܝܢ ܐܢ ܐܝ ܡܢܝܢܐ ܕܐܠܟܬܪܘܢ̈ܐ ܫܘܐ delta Q، ܫܚܘܢܬܐ ܟܗܪܒܝܬܐ ܦܘܠܚܬܐ ܥܠ ܫܚܘܢܬܐ ܕܚܕ ܐܠܟܬܪܘܢ. ܒܕܐܝܐ ܐܘܪܚܐ ܡܨܝܢ ܦܠܛܝܬܘܢ ܠܗ ܡܢܝܢܐ ܕܐܠܟܬܪܘܢ̈ܐ. ܐܘ ܦܚܠܬܐ ܩܡ ܦܠܛܚ ܫܚܘܢܬܐ ܟܗܪܒܝܬܐ. ܐܟܐ ܡܢ ܦܠܛܐ ܡܢܝܢܐ ܕܐܠܟܬܪܘܢ̈ܐ ܩܡ ܦܠܛܝܢ ܫܚܘܢܬܐ ܟܗܪܒܝܬܐ. ܚܪܫܐ ܒܕܐܝܐ ܐܘܪܚܐ. ܐܝܬ ܐܢܝ ܡܢܝܢܐ ܕܐܠܟܬܪܘܢ̈ܐ ܦܠܛܝܢ ܫܚܘܢܬܐ ܟܗܪܒܝܬܐ. Delta Q ܐܝ ܕܝܠܗ ܫܚܘܢܬܐ ܟܗܪܒܝܬܐ ܫܘܐ ܐܢ ܐܝ ܐܘ ܦܦܬ ܐܝ. ܩܐ ܛܘܦܣܐ ܐܝܬ ܐܢܝ ܡܢܝܢܐ ܕܐܠܟܬܪܘܢ̈ܐ ܐܟܐ ܟܡܐ ܝܠܗ ܝܗܒܠܢ ܓܘ ܕܐܘܐ ܫܘܐܠܐ ܕܬܪܝܢ ܚܙܚ 3.75 ܒܬ 14 ܝܠܗ. 3.75 ܒܬ 10 ܐܣ 14 ܝܠܗ. ܐܘ ܦܦܬ. ܫܚܘܢܬܐ ܕܚܕ ܐܠܟܬܪܘܢ ܝܠܗ 1.6 ܒܬ 10 ܐܣ ܓܪܘܙܐ 19 ܝܠܗ. ܐܟܐ ܡܦܠܛܐ ܠܝ ܫܚܘܢܬܐ delta Q. ܒܕܐܝܐ ܐܘܪܚܐ ܡܨܝܢ ܦܠܛܝܢ ܫܚܘܢܬܐ delta Q. ܘܒܬܪ ܡܦܠܛܝܢ ܫܚܘܢܬܐ delta Q، ܡܨܝܢ ܡܦܠܚܝܢ ܐܘܐ ܩܢܘܢܐ ܩܕ ܡܦܠܛܝܢ ܡܘܕܝ ܝܠܗ ܛܠܝܒܐ ܡܢܝ، ܐܝܢܐ ܛܠܝܒܐ ܡܢܝ ܙܒܢܐ ܐܘ ܛܠܝܒܐ ܡܢܝ ܠܦܐ ܟܗܪܒܝܐ. ܒܣ ܐܝܐ ܡܥܝܪܢܘܬܐ، ܐܢ ܐܬܐ ܠܢ ܫܘܐܠܐ ܗܕܟܐ ܕܝܗܒܠܢ ܡܢܝܢܐ ܕܐܠܟܬܪܘܢ̈ܐ، ܡܢ ܡܢܝܢܐ ܕܐܠܟܬܪܘܢ̈ܐ ܡܨܝܢ ܦܠܛܝܢ ܫܚܘܢܬܐ، ܕܐܡܪܝܢ delta Q ܫܘܐ ܐܢ ܐܝ ܐܘ ܦܦܬ ܐܝ. ܐܡܘܕ ܡܢܝܢܐ ܕܐܠܟܬܪܘܢ̈ܐ ܕܝܗܒܠܢ، ܩܐ ܛܘܦܣܐ ܫܘܐܠܐ ܬܪܝ ܝܗܒܠܢ 3.75 ܒܬ 10 ܐܣ 14، ܐܘ ܦܦܬ 1.6 ܒܬ 10 ܐܣ ܓܪܘܙܐ 19، ܦܠܛܝܢ ܟܘܝܪܐ ܕܫܚܘܢܬܐ، coulomb، ܗܕܟܐ coulomb ܦܠܛܐ، ܡܦܠܚܝܢ ܐܘܐ ܩܢܘܢܐ ܩܕ ܡܨܝܢ ܦܠܛܝܢ ܐܢ ܛܠܒ ܡܢܝ ܙܒܢܐ ܐܘ ܛܠܒ ܡܢܝ ܠܦܐ ܟܗܪܒܝܐ. ܐܢܐ ܗܠܒܬ ܚܕܟܡܐ ܫܘܐܠ̈ܐ ܫܪܐ ܠܝ ܒܘܬ ܠܦܐ ܟܗܪܒܝܐ. ܕܐܬܚ ܚܕ ܡܠܘܐܐ ܐܚܪܢܐ، ܗܠܒܬ ܚܕ ܡܠܘܐܐ ܟܪܝܐ ܝܠܗ، ܡܨܚ ܒܓܕܝܡܘܬܐ ܡܦܫܩܚ ܐܘܐ ܡܠܘܐܐ، ܐܘ ܕܐܡܪܝ ܠܗ ܠܦܐ ܚܒܝܫܝܐ، ܝܢ ܠܦܐ ܚܫܝܒܝܐ، ܝܢ ܠܦܐ ܬܘܪܨܝܐ ܕܐܡܪܚ. ܒܣ ܡܘܕܝ ܬܡܐ، ܡܘܕܝ ܠܦܐ ܬܘܪܨܝܐ ܝܢ ܠܦܐ ܚܫܝܒܝܐ، ܡܘܕܝ ܝܠܗ ܡܨܚ ܕܐܡܪܚ، ܒܣ ܡܝܕܥܬܐ ܕܝܗ ܕܐܡܪܝܢ ܠܘܟܘܢ ܩܕ ܝܕܥܝܬܘܢ ܠܗ. ܠܦܐ ܚܒܝܫܝܐ ܐܘ ܠܦܐ ܬܘܪܨܝܐ. ܠܦܐ ܚܒܝܫܝܐ، ܠܦܐ ܚܒܝܫܝܐ. ܒܣ ܕܝܕܥܝܬܘܢ ܡܘܕܝ ܝܠܗ ܡܝܕܥܬܐ ܕܝܗ. ܠܦܐ ܚܒܝܫܝܐ ܝܠܗ ܠܦܐ، ܠܦܐ ܝܠܗ ܦܝܫ ܝܕܝܥܐ ܒܬܚܘܝܬܐ ܕܪܕܝܬܐ ܕܫܚܘܢܝܬ̈ܐ ܨܝܘܡ̈ܐ. ܠܦܐ ܦܐܫ ܝܕܝܥܐ ܬܚܘܝܬܐ ܕܪܕܝܬܐ ܕܫܚܘܢܝ̈ܬܐ ܫܚܘܢܝ̈ܬܐ ܣܝܘܡ̈ܐ. ܐܘܐ ܝܠܗ ܠܦܐ ܚܒܝܫܝܐ، ܐܘ ܐܡܪܝ ܠܗ ܠܦܐ ܛܘܪܣܝܐ، ܡܨܚ ܐܡܪܚ ܠܦܐ ܛܘܪܣܝܐ. ܝܠܗ ܠܦܐ ܝܠܗ، ܐܠܐ ܕܐܟܝ ܦܐܫ ܝܕܝܥܐ؟ ܦܐܫ ܝܕܝܥܐ ܒܙܘܥܐ، ܝܥܢܝ ܪܕܝܬܐ ܕܫܚܘܢܝ̈ܬܐ ܣܝܘܡ̈ܐ. ܐܘܐ ܐܡܪܝ ܠܗ ܠܦܐ ܚܒܝܫܝܐ ܐܘ ܠܦܐ ܛܘܪܣܝܐ. ܣܒܒ ܓܘ ܚܗܘܠܐ ܐܘ ܓܘ ܡܡܛܝܢܐ ܐܝܬܠܢ ܫܚܘܢܝ̈ܬܐ ܓܠܘܙ̈ܐ، ܐܝܬܠܢ ܫܚܘܢܝ̈ܬܐ ܣܝܘܡ̈ܐ، ܐܝܬܠܢ ܐܢ ܫܚܘܢܝ̈ܬܐ ܣܝܘܡ̈ܐ ܐܡܪܝ ܠܗ ܐܝܘܢ̈ܐ ܣܝܘܡ̈ܐ، ܐܝ ܕܝܠܗ ܢܬܪܐ ܝܠܗ، ܢܬܪܐ ܝܠܗ ܐܠܟܬܪܘܢܐ ܕܝܗ ܗܘܝ ܝܗܒܠܗ ܐܠܟܬܪܘܢܐ ܕܝܗ، ܗܘܝ ܛܠܝܩܠܗ ܐܠܟܬܪܘܢܐ ܕܝܗ، ܐܡܪܝ ܠܗ ܐܝܘܢ̈ܐ ܣܝܘܡ̈ܐ. ܐܘ ܐܝܘܢ̈ܐ ܓܠܘܙ̈ܐ، ܐܦ ܐܢܝ ܢܬܪܐ ܝܠܗ ܗܘܝ ܫܩܝܠܐ ܐܠܟܬܪܘܢܐ، ܐܡܪܝ ܠܗ ܐܝܘܢ̈ܐ ܓܠܘܙ̈ܐ. ܓܘ ܡܡܛܝܢܐ ܠܐ ܝܠܗ ܒܣ ܐܠܟܬܪܘܢܐ، ܐܠܐ ܐܝܬܢ ܐܠܟܬܪܘܢܐ، ܐܝܬܢ ܐܝܘܢ̈ܐ ܓܠܘܙ̈ܐ، ܐܝܬܢ ܐܝܘܢ̈ܐ ܣܝܘܡ̈ܐ ܡܐܟ ܡܠܚܐ. ܡܠܚܐ ܐܝܬ ܓܘܗ ܕܝܗ ܐܝܘܢ̈ܐ. ܐܦ ܓܘ ܡܡܛܝܢܐ ܗܕܟ. ܩܐ ܒܘܬ ܗܕܟܐ، ܠܦܐ ܚܒܝܫܝܐ ܝܠܗ ܒܬܚܘܝܬܐ ܕܫܚܘܢܝ̈ܬܐ ܣܝܘܡ̈ܐ، ܚܕ ܕܐܡܪ، ܫܚܘܢܝ̈ܬܐ ܣܝܘܡ̈ܐ ܠܝܬܢ، ܒܣ ܐܝܬܢ ܫܚܘܢܝ̈ܬܐ ܓܠܘܙ̈ܐ ܐܚܪ̈ܐ ܐܠܟܬܪܘܢ̈ܐ ܠܐ. ܓܘ ܚܕܟܡܐ ܗܘܠܐ ܐܝܬܢ ܫܚܘܢܝ̈ܬܐ ܣܝܘܡ̈ܐ. ܐܝܬ ܫܚܘܢܝ̈ܬܐ ܣܝܘܡ̈ܐ ܡܐܟ ܐܝܘܢ̈ܐ ܣܝܘܡ̈ܐ، ܐܢ ܕܐܡܪܚ ܐܝܘܢ̈ܐ ܣܝܘܡ̈ܐ. ܠܦܐ ܚܒܝܫܝܐ ܝܠܗ ܐܘ ܠܦܐ ܦܐܫ ܝܕܝܥܐ ܬܚܘܝܬܐ ܕܪܕܝܬܐ ܕܫܚܘܢܝ̈ܬܐ ܣܝܘܡ̈ܐ. ܐܘ ܐܡܪܝ ܠܗ ܠܦܐ ܚܒܝܫܝܐ. ܕܐܬܚ ܚܕ ܡܢܕܝ ܐܚܪܢܐ ܐܡܪܝ ܠܗ ܣܘܪܗܒܐ ܕܓܪܒܬܐ. ܡܘܕܝ ܝܠܗ ܣܘܪܗܒܐ ܕܓܪܒܬܐ؟ ܡܕܥܚ ܣܘܪܗܒܐ ܕܓܪܒܬܐ. ܣܘܪܗܒܐ ܕܓܪܒܬܐ ܡܘܕܝ ܝܠܗ؟ ܣܘܪܗܒܐ ܕܓܪܒܬܐ، ܣܘܪܗܒܐ ܕܓܪܒܬܐ. ܣܘܪܗܒܐ ܕܓܪܒܬܐ، ܐܘ ܝܠܗ، ܡܨܚ ܐܡܪܚ ܝܠܗ ܐܘ ܣܘܪܗܒܐ ܕܗܘܐ ܓܘ ܛܥܢܢܐ ܕܫܚܘܢܬܐ. ܛܥܢܢܐ ܕܫܚܘܢܬܐ ܡܘܕܝ ܝܠܗ؟ ܐܢܝ ܓܘܫܡܘܢ̈ܐ ܕܛܥܢܝ ܫܚܘܢܬܐ، ܡܐܟ ܐܠܟܬܪܘܢ̈ܐ، ܡܐܟ ܐܝܘܢ̈ܐ ܓܠܘܙ̈ܐ، ܡܐܟ ܐܝܘܢ̈ܐ ܣܝܘܡ̈ܐ، ܐܢܝ ܐܡܪܝ ܠܗ ܛܥܢܢܐ ܕܫܚܘܢܬܐ. ܣܘܪܗܒܐ ܕܓܪܒܬܐ ܝܠܗ ܣܘܪܗܒܐ ܛܥܢܢܐ ܕܫܚܘܢܬܐ ܙܐܝܕ ܬܚܘܬ ܡܥܒܕܢܐ ܘܬܓܝܚܠܐ ܟܗܪܒܝܐ. ܣܘܪܗܒܐ ܕܓܪܒܬܐ ܝܠܗ ܣܘܪܗܒܐ ܛܥܢܢܐ ܕܫܚܘܢܬܐ ܙܐܝܕ ܬܚܘܬ ܡܥܒܕܢܘܬܐ ܓܝܓܠܐ ܟܗܪܒܝܐ. ܐܘܐ ܐܡܪܝ ܠܗ ܣܘܪܗܒܐ ܕܓܪܒܬܐ. ܐܘܐ ܝܠܗ ܣܘܪܗܒܐ ܕܓܪܒܬܐ. ܗܠܒܬ، ܣܘܪܗܒܐ ܕܓܪܒܬܐ ܟܘܝܠܐ ܕܝܗ ܝܠܗ ܪܒܐ ܒܨܘܪܐ ܝܠܗ. ܣܘܪܗܒܐ ܕܓܪܒܬܐ ܟܘܝܠܐ ܕܝܗ ܝܠܗ ܪܒܐ ܒܨܘܪܐ. ܝܥܢܝ ܩܐ ܛܘܦܣܐ ܓܘ ܦܬܐ ܕ12، 3 ܒܝܗܒܠܢ ܚܕ ܛܘܦܣܐ ܝܠܗ ܣܘܪܗܒܐ ܕܓܪܒܬܐ. ܒܐܡܪܐ ܝܠܗ ܐܢ ܗܘܐ ܠܢ ܚܕ ܬܝܠܢ ܚܫܝܐ، ܠܦܐ ܟܗܪܒܝܐ ܓܘ ܕܝܗ ܥܘܫܢܐ ܕܝܗ ܝܠܗ 10 ܐܡܦܝܪ̈ܐ. 10 ܐܡܦܝܪ̈ܐ. ܣܘܪܗܒܐ ܕܓܪܒܬܐ ܕܐܘܐ ܬܝܠܢ ܚܫܝܐ ܕܝܠܗ ܠܦܐ ܕܝܗ 10 ܐܡܦܝܪ̈ܐ، ܝܠܗ ܩܘܪܒܐ 2.46 ܒ10 ܣܓܠܘܙܐ 4 ܡܬܪ ܥܠ ܣܟܢܕ. ܚܙܝܐ ܝܬܘܢ، ܝܥܢܝ ܪܒܐ ܒܨܘܪܐ، ܝܥܢܝ ܡܥܢܝܐ ܕܝܗ ܐܢ ܐܬܚ ܫܪܚ مثلا، ܐܢ ܐܬܚ ܡܦܠܛܚ ܙܒܢܐ ܕܡܓܪܫ ܠܗ ܐܘܐ، ܝܥܢܝ ܐܘܐ ܛܥܢܢܐ ܕܫܚܘܢܬܐ، ܝܥܢܝ ܐܢܐ ܫܚܘܢܝܬ̈ܐ ܩܕ ܙܝܥܝ 1 ܡܬܪܐ، ܣܢܝܩܐ ܝܠܗ 68 دقيقة ܡܢܬ ܩܕ ܙܝܥܝ 1 ܡܬܪܐ. ܐܘܐ ܣܘܪܗܒܐ ܕܓܪܒܬܐ. ܚܙܝܐ ܝܬܘܢ ܪܒܐ ܒܨܘܪܐ ܝܠܗ ܐܟܐ ܣܘܪܗܒܐ ܕܓܪܒܬܐ. ܣܘܪܗܒܐ ܕܓܪܒܬܐ ܐܢ ܗܘܐ ܠܢ ܩܐ ܛܘܦܣܐ ܟܬܒܢ ܠܘܟܘܢ ܣܘܪܗܒܐ ܕܓܪܒܬܐ ܐܢ ܗܘܐ ܠܢ، ܐܢ ܐܝܬܠܢ ܬܝܠܢ ܚܫܝܐ، ܚܬܐ ܠܢ ܚܫܝܐ ܐܢ ܐܝܬܠܢ، ܚܬܐ ܠܢ ܐܢ ܚܫܝܐ، ܠܦ̈ܐ ܟܗܪܒܝܐ ܝܠܗ 10 ܐܡܦܝܪ̈ܐ. ܣܘܪܗܒܐ ܓܪܒܬܐ ܕܝܗ، ܣܘܪܗܒܐ ܕܓܪܒܬܐ ܕܫܚܘܢܝܬ̈ܐ ܝܠܗ ܩܘܪܒܐ ܟܡܐ؟ ܝܠܗ ܩܘܪܒܐ 2.46 ܒ10 ܙܓܪܘܙܐ 4 متر على second. 2.46 ܒ10 ܙܓܪܘܙܐ 4 متر على second. So، ܣܘܪܗܒܐ ܕܓܪܒܬܐ ܪܒܐ ܒܨܘܪܐ ܝܠܗ. ܪܒܐ ܒܨܘܪܐ ܝܠܗ. ܐܟܐ 1 ܡܬܪܐ ܡܢ ܬܝܠܐ ܣܢܝܩܐ ܝܠܗ ܙܒܢܐ ܩܘܪܒܐ 68 minute ܩܐ ܙܝܥܝ ܫܚܘܢܝܬ̈ܐ ܓܘܗ ܒܐܗܐ ܣܘܪܗܒܐ. ܗܕܟܐ ܒܐܘܐ ܣܘܪܗܒܐ ܩܐ ܙܝܥܝ ܫܚܘܢܝܬ̈ܐ ܓܘ ܕܐܘܐ ܬܝܠܐ، ܕܝܠܗ ܠܦ̈ܐ ܕܝܗ 10 ܐܡܦܝܪ̈ܐ، ܣܢܝܩܐ ܝܠܗ 68 minute، ܟܠ 1 ܡܬܪܐ ܣܢܝܩܐ ܝܠܗ 68 minute ܩܐ ܙܝܥܝ ܒܕܐܘܐ ܣܘܪܗܒܐ. ܐܘܐ ܣܘܪܗܒܐ ܕܓܪܒܬܐ ܪܒܐ ܒܨܘܪܐ ܝܠܗ. ܗܠܒܬ ܐܘܐ ܦܪܝܫܐ ܝܠܗ ܡܢ ܣܘܪܗܒܐ ܕܠܦܐ ܟܗܪܒܝܐ. ܣܒܒ ܣܘܪܗܒܐ ܕܠܦܐ ܟܗܪܒܝܐ ܝܠܗ ܐܝܟ ܣܘܪܗܒܐ ܕܒܗܪܐ. ܣܒܒ ܡܨܚ ܕܐܡܪܚ ܠܦܐ ܟܗܪܒܝܐ ܡܨܚ ܚܫܒܚ ܐܝܟ ܬܘܩܦܐ. ܣܘܪܗܒܐ ܕܬܘܩܦܐ ܝܠܗ ܪܒܐ ܝܠܗ ܣܘܪܗܒܐ ܕܬܘܩܦܐ، ܝܠܗ ܐܝܟ ܣܘܪܗܒܐ ܕܒܗܪܐ. ܐܦ ܣܘܪܗܒܐ ܕܠܦܐ ܟܗܪܒܝܐ ܦܪܝܫܐ ܝܠܗ ܡܢ ܣܘܪܗܒܐ ܕܓܪܒܬܐ، ܝܠܗ ܐܝܟ ܣܘܪܗܒܐ ܕܒܗܪܐ. ܕܐܬܚ ܚܕ ܡܠܘܐܐ ܐܚܪܢܐ، ܐܦ ܗܘ ܡܠܘܐܐ ܪܒܐ ܐܢܢܩܝܐ ܝܠܗ، ܗܘ ܐܡܪܝ ܠܗ ܥܘܙܝܐ ܕܠܦܐ ܟܗܪܒܝܐ. ܒܨܘܬܢ ܚܕܟܡܐ ܒܘܬ ܥܘܙܝܐ ܕܠܦܐ ܟܗܪܒܝܐ ܡܢ ܩܕܡ ܦܪܩ ܐܘܐ ܕܪܫܐ. ܩܕ ܕܪܫܐ ܕܐܬܐ ܡܟܡܠܢ ܠܗ ܥܘܙܝܐ ܕܠܦܐ ܟܗܪܒܝܐ. ܥܠ ܡܘܕܝ ܬܟܠ ܥܘܙܝܐ ܕܠܦܐ ܟܗܪܒܝܐ، ܕܐܟܝ ܡܨܚ ܡܦܠܛܚ ܥܘܙܝܐ ܕܠܦܐ ܟܗܪܒܝܐ. ܥܘܙܝܐ ܕܠܦܐ ܟܗܪܒܝܐ. ܥܘܙܝܐ ܕܠܦܐ ܟܗܪܒܝܐ ܡܢ ܡܘܕܝ ܝܠܗ ܐܬܝܐ؟ ܥܘܙܝܐ. ܥܘܙܝܐ ܒܥܪܒܝܬ ܐܡܪܚ مقاومة. ܗܠܒܬ ܓܘ ܟܠ ܡܡܛܝܢܐ، ܓܘ ܟܠ ܡܡܛܝܢܐ ܐܝܬܢ ܢܬܪ̈ܐ، ܐܢܝ ܢܬܪ̈ܐ ܣܬܝܬ̈ܐ ܗܘܝ ܓܘ ܕܡܡܛܝܢܐ. ܥܘܙܝܐ ܕܠܦܐ، ܡܠܘܐܐ ܕܝܢ ܝܠܗ ܥܘܙܝܐ ܕܠܦܐ. ܐܢ ܗܘܐ ܠܢ ܚܕ ܡܡܛܝܢܐ، ܩܐ ܛܘܦܣܐ ܐܝܬܢ ܐܘ ܡܡܛܝܢܐ ܝܠܗ، ܓܘ ܕܐܘ ܡܡܛܝܢܐ ܐܝܬܢ ܢܬܪ̈ܐ. ܐܢ ܢܬܪ̈ܐ ܫܒܘܩ ܡܢ ܕܐܢ ܫܚܘܢܝܬ̈ܐ ܚܐܪ̈ܐ ܕܝܠܗ ܓܘ ܕܡܡܛܝܢܐ ܐܢܝ ܕܡܨܝ ܙܝܥܝ، ܐܝܬܢ ܢܬܪ̈ܐ. ܐܢ ܢܬܪ̈ܐ، ܩܐ ܛܘܦܣܐ ܐܢ ܢܬܪ̈ܐ ܣܬܝܬ̈ܐ ܗܘܝ، ܐܢ ܢܬܪ̈ܐ ܣܬܝܬ̈ܐ ܗܘܝ. ܝܥܢܝ ܠܐ ܡܨܝ ܙܝܥܝ ܓܘ ܕܐܘܐ ܡܡܛܝܢܐ. ܐܝܡܢ ܕܐܬܝ ܐܢ ܐܠܟܬܪܘܢ̈ܐ ܒܙܝܥܐ ܓܘ ܕܐܘܐ ܡܡܛܝܢܐ، ܒܪܝ ܟܫܦܝܬܐ، ܓܫܦܝ، ܝܥܢܝ ܩܝܬܝ ܒܕܐܢ ܢܬܪ̈ܐ ܣܬܝܬ̈ܐ. ܐܝܡܢ ܕܓܫܦܝ ܒܕܐܢ ܢܬܪ̈ܐ ܣܬܝܬ̈ܐ، ܐܢ ܢܬܪ̈ܐ ܣܬܝܬ̈ܐ ܠܐ ܫܒܩܝ ܐܢ ܐܠܟܬܪܘܢ̈ܐ ܦܝܕܝ. ܝܢ ܡܨܚ ܕܐܡܪܚ ܬܘܩܒܐ ܕܝܗ ܡܒܨܪܝ ܠܗ، ܝܢ ܣܘܪܗܒܐ ܕܝܗ ܡܒܨܪܝ ܠܗ، ܣܘܪܗܒܐ ܕܐܢ ܐܠܟܬܪܘܢ̈ܐ ܡܒܨܪܝ ܠܗ. ܦܝܫܝ ܐܝܟ ܚܕ ܡܢܕܝ، ܝܢ ܚܕ ܓܘܕܐ ܡܨܚ ܕܐܡܪܚ ܚܕ ܡܢܕܝ ܕܪܩܘܒܠ ܦܝܕܬܐ ܕܐܢ ܐܠܟܬܪܘܢ̈ܐ. ܐܘܐ ܡܘܕܝ ܐܡܪܝ ܠܗ؟ ܐܘܐ ܐܡܪܝ ܠܗ ܥܘܙܝܐ. ܝܥܢܝ ܒܥܒܕܐ ܝܠܗ ܚܕ ܥܘܙܝܐ، ܚܕ ܕܪܩܘܒܠܝܘܬܐ، ܒܪܩܘܒܠܝܘܬܐ ܝܢ ܟܝܐ ܝܠܗ ܒܪܩܘܒܠ ܦܝܕܬܐ ܕܐܢ ܐܠܟܬܪܘܢ̈ܐ ܓܘ ܕܐܘܐ ܡܡܛܝܢܐ. ܐܝܐ ܡܘܕܝ ܐܡܪܝ ܠܗ؟ ܐܡܪܝ ܠܗ ܥܘܙܝܐ. ܐܝܐ ܝܠܗ ܡܥܢܝܐ ܕܥܘܙܝܐ. ܡܡܛܝܢܐ ܡܢ ܡܡܛܝܢܐ ܥܘܙܝܐ ܕܝܗ ܦܪܝܫܐ ܝܠܗ. ܐܝܬܢ ܡܡܛܝܢܐ ܐܝܬ ܠܗ ܥܘܙܝܐ ܪܒܐ ܓܘܪܐ، ܐܝܬ ܡܡܛܝܢܐ ܐܝܬ ܠܗ ܥܘܙܝܐ ܙܥܘܪܐ. ܬܟܠܐ ܥܠ ܡܘܕܝ؟ ܬܟܠܐ ܥܠ ܢܬܪܐ ܕܐܟܝ ܝܠܗ ܡܘܪܝܙܐ ܓܘ ܕܗܘ ܡܡܛܝܢܐ. ܝܢ ܐܘ ܟܡܐ ܐܠܟܬܪܘܢ̈ܐ ܐܚܪ̈ܢܐ، ܝܢ ܟܡܐ ܫܚܘܢܝܬ̈ܐ ܐܚܪ̈ܢܐ ܡܨܝ ܙܝܥܝ ܐܝܬܢ ܓܘ ܕܗܘ ܡܡܛܝܢܐ. ܬܟܠܐ ܥܠ ܡܢܕܝܢ̈ܐ ܐܚܪ̈ܢܐ، ܕܪܫܐ ܕܐܬܐ ܒܬ ܫܩܠܚ. ܐܘܐ ܝܠܗ ܥܘܙܝܐ. ܥܘܙܝܐ ܡܘܕܝ كهرباء ܝܠܗ؟ ܥܘܙܝܐ ܕܗܘܠܐ ܡܬܚܒܐ ܠܒܝܬܬܐ ܕܠܦܐ كهرباء، ܝܥܢܝ ܚܕ ܥܘܙܝܐ ܝܠܗ ܠܐ ܫܒܩ ܠܦܐ كهرباء ܦܝܬ، ܝܥܢܝ ܡܟܠܐ ܠܗ ܙܘܥܐ ܕܫܚܘܢܝܬ̈ܐ، ܠܐ ܫܒܩ ܠܦܐ كهرباء ܦܝܬ. ܐܘܐ ܐܡܪܝ ܠܗ ܥܘܙܝܐ كهرباء. ܥܘܙܝܐ كهرباء ܡܨܚ ܦܠܛܚ ܟܬܒܚ قانون ܕܝܗ ܥܘܙܝܐ كهرباء. قانون ܕܥܘܙܝܐ كهرباء ܐܘ ܕܝܠܗ R، ܐܬܝܬܐ ܝܠܗ ܡܢ resistance، ܥܘܙܝܐ كهرباء R ܝܠܗ delta V، ܦܘܪܫܢܐ ܕܥܒܠܐ ܦܘܠܓܐ ܥܠ ܠܦܐ كهرباء. ܐܘܐ ܐܡܪܝ ܠܗ ܥܘܙܝܐ كهرباء. ܥܘܙܝܐ كهرباء ܝܠܗ ܦܘܪܫܢܐ ܕܥܒܠܐ ܦܘܠܓܐ ܥܠ ܠܦܐ كهرباء. ܕܐܡܪܢ ܥܘܙܝܐ ܫܘܐ ܦܘܪܫܢܐ ܕܥܒܠܐ ܦܘܠܓܐ ܥܠ ܟܘܝܠܐ ܕܠܦܐ كهرباء. ܐܘܐ ܐܡܪܝ ܠܗ ܥܘܙܝܐ كهرباء. ܚܕܝܘܬܐ ܕܝܗ ܝܠܗ ܚܕܝܘܬܐ ܕվолт ܥܠ ܐܡܦܝܪ. ܐܝܐ ܚܕܝܘܬܐ ܕվолт ܥܠ ܐܡܦܝܪ ܐܡܪܝ ܠܗ ܡܘܕܝ؟ ܐܡܪܝ ܠܗ ܐܘܡܝܓܐ ܐܘ ܐܘܡ. ܪܡܙܐ ܕܝܗ ܝܠܗ ܗܕܟܐ. ܪܡܙܐ ܕܝܗ ܝܠܗ ܗܕܟܐ، ܐܘܐ ܐܡܪܝ ܠܗ ܐܘܡܝܓܐ. ܐܘܐ ܐܡܪܝ ܠܗ ܐܘܡܝܓܐ، ܐܘ ܡܨܚ ܐܡܪܚ ܚܕ ܓܗܐ ܐܘܡ. ܐܘܐ ܐܡܪܝ ܠܗ ܐܘܡܝܓܐ ܐܘ ܐܘܡ. ܐܘܐ ܝܠܗ ܥܘܙܝܐ كهرباء، ܩܢܘܢܐ ܕܝܗ ܘܚܕܝܘܬܐ ܕܝܗ. ܐܬܐ ܠܢ ܚܘܬܡܐ ܕܐܘܐ ܕܪܫܐ ܘܒܣܝܡܐ ܪܒܐ.